ຍາຍນີກຳລັງເອົາຂະຫຍະມາຖິ້ມ, ແຕ່ທັນໃດນັ້ນເອງກໍໄດ້ຍິນສຽງໝານ້ອຍສອງໂຕກຳລັງຮ້ອງຢູ່ຂ້າງປ່າ. ພໍລາວໄດ້ພົບເຫັນໝານ້ອຍທັງສອງໂຕນີ້ກໍຮູ້ສຶກຖືກຊະຕາ ແລະ ເຫຼືອຕົນເປັນຢ່າງມາກ. ບາດນີ້ເຈ້ລາວກໍເລີຍຕັດສິນໃຈເອົາໝານ້ອຍທັງສອງໂຕນີ້ໃສ່ກະຕ່າແລ້ວຫິ້ວເມືອບ້ານ. ແລະ ຊ່ວງເວລາຕໍ່ມາ ຫຼັງຈາກຫິ້ວກະຕ່າກັບມາຮອດບ້ານລຽບຮ້ອຍແລ້ວ, ເທີກໍໄດ້ຍ່າງໄປຫຍິບເອົາກ້ອນຮອດດອກຂຶ້ນມາ ແລ້ວທຳການແກະໃຫ້ໝານ້ອຍທັງສອງໂຕນີ້ກິນ. ພໍເຈ້ລາວເບິ່ງຄັກໆແລ້ວ ໝານ້ອຍທັງສອງໂຕນີ້ກໍເປັນຕາຮັກຢູ່, ລາວກໍເລີຍຄິດທີ່ວ່າຊິລ້ຽງເອົາໄວ້. ຈາກນັ້ນລາວກໍຍ່າງໄປຫຍິບຂອນໄມ້ອັນໜຶ່ງຂຶ້ນມາ ເອົາມືກິ້ງມາໄວ້ເດີ່ນໜ້າບ້ານ. ຫຼັງຈາກນັ້ນຊ່ວງເວລາຕໍ່ມາ ເຈ້ລາວກໍໄດ້ຍ່າງໄປຫຍິບເລື່ອຍເຄື່ອງຂຶ້ນມາ ແລ້ວທຳການສຽບປັກ ສະຕາດເຄື່ອງຂຶ້ນ ແລ້ວກໍທຳການບັນເລງໃຊ້ສິລະປະງານໄມ້ ຕັດຜ່ານລົງໄປຕົງຂອນໄມ້ຄູລູທ່ອນນີ້ດ້ວຍຄວາມປານີດ. ເຈ້ລາວເລີ່ມຜ່າໄມ້ລົງໄປ ເພື່ອທີ່ຈະເຈາະຮູລົງໄປໃຫ້ມັນມີສ່ວນກວ້າງຢູ່ດ້ານໃນ, ເພາະວ່າໃນສ່ວນນີ້ຈະເອົາໄວ້ເປັນທີ່ຢູ່ອາໄສຂອງນ້ອງໝານັ້ນເອງ. ພໍໃຊ້ເລື່ອຍເຄື່ອງຈາມຈົນເປັນຮູບເປັນຮ່າງລຽບຮ້ອຍແລ້ວ, ບາດທີນີ້ຂັ້ນຕອນຕໍ່ມາ ເຈ້ລາວກໍເອົາສິວຂຶ້ນມາ ແລ້ວກໍໃຊ້ຄ້ອນຕອກລົງໄປເພື່ອເກັບລາຍລະອຽດໃນສ່ວນຂອງຮູກວ້າງໆຢູ່ດ້ານໃນ. ຫຼັງຈາກນັ້ນກະບວນການຖັດມາ ເຈ້ລາວກໍເອົາໃບເຈຍຂຶ້ນມາ ແລ້ວເລີ່ມລົງມືເຈຍລົງໄປໃນສ່ວນທີ່ມັນເປັນສຽນ ແລະ ບໍ່ລຽບນຽນ. ແລ້ວບາດທີນີ້ສະເຕັບຕໍ່ມາ ເຈ້ລາວກໍໄດ້ເອົາໄມ້ແຜ່ນກົມໆແຜ່ນໜຶ່ງຂຶ້ນມາ ປະກົບອັດຮູກວ້າງໆເອົາໄວ້ ແລ້ວຫຼັງຈາກນັ້ນກໍໃຊ້ສະຫວ່ານຍິງສະກູອັດເຂົ້າໄປເພື່ອຄວາມແໜ້ນໜາ. ຫຼັງຈາກທີ່ຍິງນັອດສະກູລຽບຮ້ອຍແລ້ວ, ບາດທີນີ້ເຈ້ລາວກໍຍົກມາຕັ້ງໄວ້ໜ້າບ້ານ. ຈາກນັ້ນມືກໍຊາວໄປໃສ່ພົມສີຂາວເພື່ອເອົາມາໄວ້ເປັນຮອງທີ່ນອນຂອງນ້ອງໝານັ້ນເອງ. ແລະ ຫຼັງຈາກນັ້ນເຈ້ລາວກໍທົດສອບໄປອຸ້ມນ້ອງໝາໂຕນີ້ມານອນລອງເບິ່ງ. ແລ້ວທ່ານຜູ້ຊົມລອງພິຈາລະນາເບິ່ງເດີຄັບວ່າສົມຄວນທີ່ຈະກົດໄລໃຫ້ກັບນ້ຳໃຈຂອງເຈ້ລາວບໍ່ຄັບ?